ལ་དྭགས་ཌི་ཇི་ཊལ་ནེཊ་ཝརཀ་གི་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ལ་ཇུ་ལེ། ད་ལན་ནི་ལ་དྭགས་སི་གནས་ལུགས་དང་མཉམ་པོ་ང་དབྱངས་ཅན་སྒྲོལ་མ། ཨབ་རིལ་ཚེས་15འི་ཞག་ག་གསལ་སྤེལ་ཚོགས་པའི་སྐབས་ཀ་མི་ཤི་ནར་སེཀ་རེ་ཊི་རི་རིག་འཛིན་བསམ་འཕེལ་ལི་ཆུ་ཤོད་ཡོག་མ་ནེ་NRHM་ཨེ་ཨེན་ཨེམ་ལས་བྱེད་པ་ཞིག་ག་ཀོ་ཝིཌ་19་ནི་ནད་སྦྱར་མཁན་ནི་སྐོར་ལ་བཤད་ད་མཛད། ཡང་ཀར་གིལ་ལི་ནད་པ་ཅིག་ཀོ་ཝིཌ་19་ནེ་རྒྱལ་ཏེ་ཡོད་མཁན་ནི་སྐོར་ལའང་བཤད་ད་མཛད། ཁ་ས་གཟིགས་སང་། कल हमें करीब 40 सैंपल्स के रिपोर्ट मिले हैं, जिसमें से एक छूशोत, सॉरी, छूशोत योकमा का एक हमारे जो हेल्थ वर्कर है, उनका पॉजिटिव केस आया है। एक हमारे कारगिल का रिपोर्ट आया है, जो कि पूर्व में हमारे पॉजिटिव केस थे, उनका ये दूसरा नेगेटिव रिपोर्ट आया है, जिसकी वजह से ये अब बिल्कुल स्वस्थ हो गए हैं और उनको हॉस्पिटल से हम लोग डिस्चार्ज करेंगे। तो इस केस के बाद कारगिल में अभी सिर्फ हमारा एक जो है कोविड का पॉजिटिव केस बच जाएगा और लेह में चार केसेस बच जाएंगे। ཨབ་རིལ་ཚེས་13འི་ཞག་ག་ཀོ་ཝིཌ་19འི་བརྟག་དཔྱད་ལ་བཀལ་མཁན་ནི་སེམ་པལ་50་སླེབས་མཁན་ནི་ནང་ནེ་སེམ་པལ་གཉིས་ཀོ་ཝིཌ་19འི་ནད་སྦྱར་ཏེ་ཡོད་མཁན་མངོན་ཏེ་ནོག། འི་བོ་ས་བི་ཕུ་དང་ཤ་ཀར་ཅིག་ཏན་ནེ་བིང་སྟེ་ནོག། ས་བི་ཕུ་ནེ་བིང་མཁན་ནི་ནད་པའི་མེ་མེ་ལེ་སའུ་དི་ཨ་རེ་བ་གཟིགས་སྐོར་ལ་སྐྱོད་དེ་ཨིན་མཁན་ཨིན་ནོག། ཡང་འི་ནད་པ་ཀེ་ཝི་སློབ་གྲྭའི་ལེ་འཛིན་གྲྭ་12་པའི་སློབ་ཕྲུག་ཅིག་ཨིན་ནོག། འི་སྐོར་ལ་གཞུང་ངི་ཕྱོགས་ནེ་གྲ་སྒྲིག་མཛད་མཁན་ནི་གསལ་སྤེལ་ཚོགས་པའི་ནང་ང་མགྲིན་ཚབ་པ་རིག་འཛིན་བསམ་འཕེལ་ལི་བཤད་ད་མཛད། कल हम लोगों ने आपके सामने साबू फू का एक केस बताया था, जिसमें कि एक बच्चा जिसके परिवार से सऊदी अरेबिया में उनके कोई मुख्य गए थे परिवार के, और वो बच्चा जो है केंद्रीय विद्यालय लेह में पढ़ता था। तो आज हम लोगों ने करीब 30 बच्चों का सैंपल्स लिया है और हम उसको दिल्ली भेज रहे हैं। उनके क्लास में करीब 50 बच्चे थे, बाकी बच्चों का भी सैंपल लिया जा रहा है। तो कल तक हम लोग करीब 50 बच्चों का सैंपल लेके उनको एनसीडीसी दिल्ली भेजेंगे। ཨབ་རིལ་ཚེས་15འི་ཞག་ག་ཌི་བི་ཞི་ནལ་ཀ་མི་ཤི་ནར་སྭ་གད་བིས་ཝཱ་སི་གསལ་སྤེལ་ཚོགས་པའི་སྐབས་ཐུགས་ས་མཛད་དེ་ལ་དྭགས་དབུས་གཞུང་མངའ་སྡེའི་ཕྱོགས་ནེ་ལོག་ཌའུན་ནི་རིང་ལ་རང་སྐྱོང་ཚོགས་པ་དང་བསྟུན་ཏེ་ལས་རྩིས་ཧྲུལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད། ཁ་ས་གཟིགས་སང་། की सप्लाई जो लद्दाख में हो रही है, उसका एक छोटा सा लेखा जोखा प्रेजेंट करूंगा। इस साल हमने जोजिला खुलने से पहले, या और आम तौर पे जो हर साल जोजिला खुलता है, उससे भी काफ़ी पहले से एसेंशियल सप्लाइज़, फूड सप्लाइज़ लाना शुरू किया। इंडियन एयरफोर्स और आर्मी के प्लेन्स के ज़रिए। आज तक हमने उसमें कोई 15 फ्लाइट्स मोबिलाइज करी, जिसमें कुल टोटल 295 टन्स, यानी 295,000 केजी एसेंशियल सप्लाइज़ लाए गए, ओनली फूड सप्लाइज़। चीनी 42,000 किलो लाया गया, नमक 4,000 किलो लाया गया, दालें 22,000 किलो लाए गए, दूध करीबन 77,000, 77,000 लीटर्स लाया गया, वेजिटेबल्स सारों का मिला के जोड़ 97,000 केजी लाया गया और अंडे, मैं माफ़ी चाहूँगा, किलोग्राम में है, नंबरों में कन्वर्ट करके अगले प्रेस कॉन्फ्रेंस में बताऊँगा, 38,000 किलो अंडे लाए गए। एडमिनिस्ट्रेशन की तरफ से हमारी टीम और मैं पर्सनली जोधपुर, जैसलमेर, हिंडन, इन तीनों क्वारंटाइन सेंटर्स के टच में हूँ। ये क्वारंटाइन सेंटर्स आर्म्ड फोर्सेस द्वारा मैनेज किए जा रहे हैं, आर्मी और एयरफोर्स के हैं। हम लोग इनसे टच में रहते हैं कि किसी को कोई परेशानी या कोई एक्सट्रीम परेशानी तो नहीं है। ये एक जाहिर सी बात है, लंबा पीरियड हुआ है, मौसम की भी प्रॉब्लम्स हैं, थोड़ी बहुत इनकन्वीनियंसेस आ रही हैं लोगों को, वो हमारे नज़र में आता है, हम इमीडिएटली बात करते हैं। जहाँ रही इवैक्यूएशन की बात, यूटी एडमिनिस्ट्रेशन पूरी तरह से जागरूक है इस बात को लेके। हम एमएचए के टच में भी है इस मुद्दे को लेके। जैसे ही हमारे को वहाँ से ग्रीन सिग्नल मिलेगा क्वारंटाइन फिनिश होने का और एमएचए के जो गाइडलाइंस होंगे उसके तहत जैसे ही हमें आदेश मिलेगा, हम immediately, without wasting any time, हमारे जो लद्दाखी पिलग्रिम्स बाहर हैं उनको लाने के लिए जो भी मोबिलाइजेशन करनी है वो करेंगे। जोजिला के रास्ते चूँकि रास्ता बहुत मुश्किल है, एवलांचेस आते रहते हैं, जो हर साल टेस्ट रन्स होते थे, वो टेस्ट रन इस बार हमने प्रैक्टिकली ये सामान लाते हुए किए हैं। इसीलिए पूरा प्रिकॉशन लेते हुए भी हमने अभी तक 51 एसेंशियल सप्लाइज, यानी vegetable and food supplies की बात कर रहा हूँ, 51 ट्रक्स को इजाज़त दी है, ऑथराइज किया है आने के लिए। डेट वाइज अगर बताएं तो 13 तारीख को पांच ट्रक्स हमने परमिट किए लेह के और 11 ट्रक्स हमने परमिट किए करगिल के, जिसमें से चंद कम आए क्योंकि कुछ ट्रक्स जो हैं, एसोसिएशंस लोड नहीं कर पाए या जम्मू के रास्ते फंस गए तो वो नहीं पहुंच पाए। 15 तारीख को, यानी आज, हमने 35 ट्रकों को ऑथराइज किया था आने के लिए। जहां तक कि हमने पहले ये सोचा था कि शायद 15 ही ट्रक आ पाएंगे, मगर जैसे जैसे रास्ता खुलता जा रहा है और हमारे को बीआरओ की भी पूरी कोऑपरेशन मिल रही है, करगिल पुलिस भी अपना पूरा जोर लगा रही है और उधर से हमने कश्मीर में भी रिक्वेस्ट करके डिविजनल कमिश्नर को कोऑपरेशन उधर से भी लिया है, गांदरबल साइड से एडमिनिस्ट्रेशन का। तो हमने ट्रक्स के नंबर बढ़ा के आज 35 ट्रकों को शेड्यूल किया था, बट मौसम खराब होने के कारण आज नहीं आ पाए। जैसे ही मौसम ठीक हो जाएगा कल या परसों, ये ट्रक्स आ जाएंगे। ཨན་ཇུ་མན་ཨི་ཨི་མ་མི་ཁྲི་པ་དང་ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུན་ནི་དོན་ཚན་ནི་འཛིན་སྐྱོང་ལ་དྭགས་དབུས་གཞུང་མངའ་སྡེའི་ལེཕ་ཊི་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད། སྐུ་ཞབས་མུམ་ཏཱཛ་ཧུ་སེན་དང་ཁྲི་པ་ཨ་ཤ་རབ་ཨ་ལི་བ་ཤ་གཉིས་ཀས་རྒྱ་གར་རི་གནས་ས་སོ་སོའི་ནང་ཁ་ཏེ་ཡོད་མཁན་གནས་མཇལ་པ་གུན་ཁག་ཅན་ཀོ་རན་ཊིན་དུས་ཚད་ཚང་མཁན་གུན་མགྱོགས་པ་ལ་དྭགས་ལ་ཕིངས་ཏེ་ཁྱོང་ཅེས་ལ་ཞུ་བ་ཕུལ་ཏེ་ནོག། འགོ་སྐྱོང་གཉིས་ཀས་གནས་མཇལ་པ་གུན་ལ་རྒྱ་གར་རི་ནང་ཚད་རྒྱ་ཤེས་པའི་བཞག་སྟེ་དཀའ་ལས་མང་པོ་ཐོང་ཡོད་མཁན་ནི་སྐོར་ལ་བཤད་ད་མཛད། ལ་དྭགས་ནང་པའི་ཚོགས་འདུ་དང་ལ་དྭགས་ཡོངས་སི་དགོན་པ་ཚོགས་སྡེ་གཉིས་ཀའི་ཐུགས་སྡེ་ཞིག་ལ་དྭགས་དབུས་གཞུང་མངའ་སྡེའི་ལེཕ་ཊི་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ནོག། ནང་ཚོགས་སི་ཁྲི་པ་པི་ཊི་ཀུན་བཟང་དང་དགོན་ཚོགས་སི་ཁྲི་པ་དགེ་སློང་བཤད་སྒྲུབ་བྱམས་པ་གཉིས་ཀ་ཨེལ་ཇི་དང་ཐུག་སྟེ་ལོག་ཌའུན་ནི་རིང་ལ་རྒྱ་གར་ཡུལ་ཁག་སོ་སོའི་ནང་ང་ཁ་ཏེ་ཡོད་མཁན་ལ་དྭགས་པ་གུན་ལ་དྭགས་ལ་ཕིངས་ཏེ་ཁྱོང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། འགོ་སྐྱོང་གཉིས་ཀས་ཁ་མཁན་ལ་དྭགས་པ་སློབ་ཕྲུག་གནས་མཇལ་པ་ནད་པ་དང་གཞན་ཡང་ཁྲོམ་མི་གུན་ལ་དཀའ་ལས་ཐོང་ཡོད་མཁན་ནི་སྐོར་ལ་བཤད་ད་མཛད་དེ་ཅིག་མགྱོགས་པ་ཁྱོང་ཅེས་ལ་རྒྱ་གར་གཞུང་དང་མཉམ་པོ་ཞལ་ལྟ་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། རྒྱ་གར་དང་ཕྱི་རྒྱལ་ལི་ཡུལ་ལི་གུན་ནི་ནང་ང་ཁ་མཁན་ལ་དྭགས་པ་གུན་ནི་དཀའ་ལས་སེལ་ཅེས་ལ་ཀ་ནེག་ལ་དྭགས་ཨེབ་ཞུས་ཏེ་ལ་དྭགས་སི་ནང་ང་ཨི་ཨེབ་པོ་འགོ་འཛུགས་སོང་སྟེ་ནོག། ཨི་ཨེབ་པོ་ལ་དྭགས་དབུས་གཞུང་མངའ་སྡེའི་ལེཕ་ཊི་ནེནཊ་གོ་ཝར་ནར་ཨར་ཀེ་མ་ཐུར་རི་འགོ་འཛུགས་རྟེན་འབྲེལ་མཛད། སྲིད་བློན་ན་རེན་དར་མོ་དིས་ཨབ་རིལ་ཚེས་14ཞག་ག་ཡུལ་ལི་མི་མང་གུན་ལ་གསུང་བཤད་སལ། ཡང་ལོག་ཌའུན་ནི་དུས་ཚད་མེ་ཚེས་3ཚུགས་པ་སྐྱེད་ད་མཛད། ཨི་བོ་ཀོ་བིཌ་19ནི་ནད་ཡམས་འགོག་ཐབས་མཛད་དེ་ཅིག་དང་ཨིན་ནོག། སྲིད་བློན་ནི་མི་མང་གུན་ལ་ལོག་ཌའུན་ནི་རིང་ལ་བཟོ་སྲན་མཛད་ཅེས་ལ་ཕྱོགས་སྐྱོར་མཛད་ཅེས་ལ་བསྟོད་ད་མཛད། ཡང་ཀོ་བིཌ་19ནི་དཔའ་བོ་གུན་ལ་བསྟོད་ད་མཛད། ལ་དྭགས་སི་ནང་ང་ཀོ་བིཌ་19ནི་འགོག་ཐབས་སི་ནང་ང་མི་མང་གུན་ནི་རོགས་མཛད་དེ་ཅིག་དང་ནོག། ཚོགས་པ་སོ་སོས་རང་རང་ཅི་ལྕོགས་ནང་བཞིན་རོགས་མཛད་དེ་ཅིག་དང་ནོག། ཡང་མང་པོ་ཞིག་གི་རྒྱུ་རིགས་ཏེ་ནོག། མང་པོ་ཞིག་གི་རང་ཐད་ལ་ཕྱག་ལས་མཛད་དེ་ཅིག་ནོག། ཡང་མང་པོ་ཞིག་གི་པེ་ནེ་སྦྱིན་པ་སལ་ལེ་ཅིག་དང་ནོག། ཨབ་རིལ་ཚེས་13འི་ཞག་ག་ས་བི་ཕུ་ནེ་ཀོ་བིཌ་19ནི་ནད་པ་ཅིག་བིང་ང་ཅིག་རྫོང་ངི་གཞུང་ཚིགས་རི་ཕྱོགས་ནེ་ཨི་ན་ས་བོ་ཀོན་ཊེན་མེན་ཊ་ཛོན་ཨེ་རི་ཡའི་ནང་ང་ཁྱོངས་ཏེ་ནོག། ཀོན་ཊེན་མེན་ཊ་ནི་ནང་ང་ཁྱོང་ཅེས་སི་དོན་དག་པོ་ཀོ་བིཌ་19ནི་ནད་འབྱར་མི་ཅུག་ཅེས་དང་འཕེལ་མི་ཅུག་ཅེས་པོ་ནོག། ཨབ་རིལ་ཚེས་14ནེ་ཕར་ལ་ཀོན་ཊེན་མེན་ཊ་ཛོན་ནི་བཀའ་རྒྱ་སྤེལ་ཅེས་དང་མཉམ་པོ་ས་བི་ཕུའི་ནང་ང་ཆ་ཡོང་ང་དགག་བྱ་བཏང་སྟེ་ནོག། གཞུང་ངི་ཕྱོགས་ནེ་ལྟ་རྟོག་ཆེན་མོའི་ནང་ང་བོར་ར་མཛད་དེ་ཅིག་དང་ནོག། ནཱ་ཡིབ་ཏ་སིལ་དར་རི་དབུ་སྐྱོང་ངི་སྡེ་ཞིག་གིས་སྒོར་གཞིས་ཁག་ཅན་ཅ་ལག་བགོ་སྡོམ་གཟིགས་ཤེས་ཨིན་ནོག། ཡང་རྫོང་དཔོན་ནི་ཡིག་ཚང་ངི་ནང་ང་ཀོན་ཊྲོལ་རུམ་ཊོལ་ཕི་རི་ནམ་བར་ 01982257416 ཡང་18001807ནི་ཀ་རོགས་ལེན་ཉན་ཅེས་ཨིན་ནོག། བི་ཇེ་པི་གླེ་ཕྱོགས་ནེ་བྷ་རད་རཏྣ་ཌོག་ཊར་བི་ཨར་ཨམ་བེད་ཀར་རི་གཏམ་བཞག་གི་སྐབས་དད་གུས་ཞུ་བ་མཛད་དེ་ནོག། བི་ཇེ་པི་ཁྲི་པ་རྡོ་རྗེ་དབང་ཕྱུག་གི་སྐུ་གཤེགས་སི་འགོ་སྐྱོང་ངི་མཛད་རྣམ་སི་སྐོར་ལ་གསུང་བཤད་སལ་ཏེ་ནོག། དྲུང་ཡིག་ངག་དབང་བསམ་གཏན། ཁྲི་པ་གཞོན་པ་བཀྲ་ཤིས་རྒྱལ་མཚན། བཀྲ་ཤིས་མཁའ་ཆུ་རྩེ་དང་ཐུབ་བསྟན་རིན་ཆེན་གུན་ནང་ཐུགས་ས་མཛད་དེ་ནོག། ཏེ་ནེ་དེ་རིང་ང་ཏང་ཚང་མ་ལོགས་སེ་ཏེ་ནེ་མེས་པོ་བྷིམ་རཱབ་ཨམ་བེད་ཀར་སྐུ་མདུན་ལ་ང་ཏང་ཁོང་ངི་གཏམ་ཞག་129 པའི་ཞག་ག་ཏེ་ནེ་ང་ཏང་དེ་རིང་རྩི་བ་ཕུལ་ལ་ལ་མཇལ་ཏེ་ནོག། ཏེ་ནེ་ཁོང་མ་རྩ་ཅན་དབུ་སྐྱོང་ཞིག་ང་ཏང་ངི་རྩ་ཁྲིམས་འབྲི་ཡ་མཛད་མཁན་ནི་ཏེ་ནེ་དབུ་སྐྱོང་དྲག་པོ་ཞིག་བཞུགས་ཤ་ན་མཉམ་པོ་ཏེ་ནེ་ང་ཏང་ལ་དྭགས་པ་ནང་པ་ཨམ་སེ་ཕི་ཡ་ཏེ་སང་སྐྱར་ཏེ་མ་ཁག་ཅན་ཞིག་ཨིན་ནོག། ཏེ་ནེ་ཁོང་ནང་པ་ཞིག་ག་ལ་བཞུགས་ག་ང་ཏང་བརྟེན་ཏེ་ཏེ་ནེ་ནང་པའི་ཆོས་པོ་དད་པ་ན་མཉམ་པོ་མཛད་མཁན་ནི་དབུ་སྐྱོང་ཞིག་བཞུགས་པ་སང་ན་ཏེ་ནེ་འཇིག་རྟེན་ནི་ནང་ཚང་མའི་སང་དྲག་ཤོས་དབུ་སྐྱོང་ཞིག་དེ་རིང་ང་ཏང་རྒྱ་གར་རི་ཏེ་ནེ་རྩ་ཁྲིམས་པོ་མ་དྲག་ཤོས་ཏེ་ནོག། ཏེ་ནེ་བྷིམ་རཱབ་ཨམ་བེད་ཀར་སྐུ་མདུན་ལ་ང་ཏང་དེ་རིང་ངི་དུས་ཅོ་ཅེས་དང་ཏེ་ནེ་ཚང་མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ། རྫོང་ངི་ཀོང་རེས་ཀ་མི་ཊིས་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་ཞག་129པའི་རྩིས་མཛད་དེ་ནོག། ཀོང་རེས་སི་འགོ་སྐྱོང་གུན་ནིས་བ་བ་ས་ཧེབ་བི་སྐུ་པར་རི་ཀ་ཞལ་དར་ཕུལ་ཏེ་དད་གུས་ཞུ་བ་མཛད་དེ་ནོག། ཡང་ཌོག་ཊར་ཨམ་བེད་ཀར་རི་སྐུ་ཚེ་མཛད་རྣམ་མི་སྐོར་ལ་བརྗོད་ད་མཛད་དེ་ནོག། བྷ་རད་རཏྣ་ཌོག་ཊར་བྷིམ་རའོ་ཡི་གཏམ་ཞག་གི་སྐབས་ལ་དྭགས་ནང་པའི་ཚོགས་སྡེའི་ཕྱོགས་ནས་ཞུ་བ་ཞིག་སྤེལ་ལ་མཛད་དེ་ནོག། ཞུ་བའི་ནང་ང་སྤྱི་ཚོགས་སི་ནང་རིགས་རུས་སི་དབྱེ་བ་སྤང་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། ལ་དྭགས་སི་སྤྱི་ཚོགས་སི་ནང་ང་རིགས་རུས་སི་དབྱེ་བ་མེད་མཁན་ཅོ་ཅེས་ལ་ལ་དྭགས་ནང་པའི་ཚོགས་སྡེའི་ཕྱོགས་ནས་སྐུ་གཤེགས་ཌོག་ཊར་བྷིམ་རའོ་ཨམ་བེད་ཀར་རི་འཁྲུངས་སྐར་རི་ཞག་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་ཅེས་སི་སྲོལ་ཡོད་དེ་ནོག། ད་ལོ་ཀོ་བིད་19ནི་གནས་ལུགས་སི་བཞག་སྟེ་ནང་པའི་ཚོགས་སྡེའི་ཕྱོགས་ནས་མི་མང་ལ་རང་རང་ངི་ཁང་པ་བཞུགས་ཏེ་བ་བ་ས་ཧེབ་བི་དེབ་གུན་སིལ་ཅེས་མཆོད་མེ་ཕུལ་ཅེས་དང་སྐུ་གཤེགས་སི་འདྲ་པར་གུན་རང་རང་ངི་པྲོ་ཕའིལ་ལི་ཀ་བོར་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨིན་ན་དང་མཉམ་པོ་ལ་དྭགས་སི་གནས་ལུགས་སི་སྒྲིག་རིམ་པོ་ཐོན་སྟིང་མ་ཡང་སྒྲིག་རིམ་སོ་མ་ཞིག་ཁུར་ཏེ་མཇལ་ཡིན། ཏེ་ཏེ་ཚུགས་པ་དགོངས་པ་སལ། ཇུ་ལེ།